ཨི་ཕུ་ན་ཡོང་སེ་ནོག། ཀུ་ལེ་ཀུ་ལེ་ག་གོང་ཡུར་ཡུར་ར་འདི་གི་སླེབས་སེ་ནོག་ཡ་ལེ། འདི་གི་སླེབས་པ་ས་ན་ད་འདུག་ག་ཟེར་ན། འདི་གི་སླེབས་པ་ཡ་ལེ། དེ་ནི་དག་ས་ད་སྐོར་ར་སྐོར་ར་ཆ་ན་རྒྱལ་ཁ། ནམ་ཤི་ནམ་མི་ཤི། འཆི་བ་མི་རྟག་ནམ་སླེབས་ནམ་སླེབས་མེད་དེ་ཕི་ཡ་སྐོར་ར་གཅིག་གཅིག་གཏོང་སྐོར་ར་ཕེད་གཏོང་གཉིས་གཏོང་གསུམ་གཏོང་ 10 གཏོང་། ཕྱག་བརྒྱ་ཕུལ་སྟོང་ཕུལ་མཆོད་མེ་གཅིག་གཅིག་ཕུལ་གཉིས་ཕུལ་བརྒྱ་ཕུལ་སྟོང་ཕུལ་བརྒྱ་མཆོད་ཕུལ། ཕུལ་དགོས་ཤེས་ཐུགས་སྦྱོང་དང་ནི་དུས་ལ་ཡ་ད་ང་ཡང་ཏིང་ཁོ་རེ་དགོན་པའི་ཀ་འབྲུག་བིན་སི་དགོན་པའི་ལྷག་ཆུང་པའི་ཀ་སླེབས་སེ་ཡོད་དེ་ག་ན་དག་ས་འགྲུལ་ལེན་ཚང་ཡིན་ཡ་ལེ། དེ་ནི་ད་ཧོ་ཧོ་ད་དུས་སམ་ལ་བིང་སང་འདུག། ཧུ་ད་མ་ན་སྐོམ་སང་སྐོམ་ཚག་ལྟོགས་སང་སོང་ས་མ་ན་དྲན་པ་མ་མོ་སོང་ད་རྒྱན་ཁོ་མེ་རི་སྐབས་སྐྱོན་ཅི་མ་ན་ན་འགྲོ་ཁ་ལ། མི་ཚང་ན་ཀ་འདུག་སུ་ཡ་ལེ། ཡ་ཇུ་ལེ། ང་ཡང་ཏིང་ཀུ་རེ་སླེབས་པ་དག་ས་ཡ་ལེ། ཡ་དེ་ནི་དགོན་པ་སྐོར་ར་ཆེ་ད་འོ་མ་ནི་པན་མོ་མ་ནམ་མཁའ་དང་ཡང་སེམས་ཅན་ཐམས་ཅད་མ་འགྲོ་བ་རིགས་དྲུག་སེམས་ཅན་ཐམས་ཅད་འོ་མ་ནི་པན་མོ་མ་འོ་མ་ནི་པན་མོ་མ་འོ་མ་ནི་པན་མོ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 ། ཧོ། མ་ཁྱོད་འཇུར་ཡང་དེ་ནི་ཐོབ་པ་དཀགས་པོ་འདུག་མ་ན། དཀོན་མཆོག་སུ་མ་ཟུག་འདུག་ཅི་ལོ་མ་ན་བ་ལང་ལྷང་ཏོ་སི་བ་ཤི་བཟོ་སི་འདུག་ནུག་པ་ཕེ་ཏི་ཀོ་དང་དང་སི་འདུག་གོ་ར། ཡ་ཇུ་ཅེག་ཏོང་ལ་ཅེག་ཏོང་ཆ་ཐུང་ས། ང་ལ་ཤི་མ་ན། མ་ན། ཤེ་གང་ཏང་ཏོང་། ཡང་ཁོ་མེ་ཁ་ཁྱེ་མེ་ན་ལ། ཁོ་མེ་ཁ་ཁྱེ་མེ་ན་མ་ན་ང་། ལེབ་མ་ལེབ་ཡང་ཏིང་མུ་གོར་པ། ཡང་ཏིང་མ་ན་འདུག་མ་ནུག་ས་རེ་མ་ན་པ་བ་ལང་ཟ་སེ། ཡ་ཡ་ཡ།